ལོ་མ་ད་ཁྲེན་ཕུང་པོ་རི་གུ་གཅིག་པ་མཇལ། ཨོ་མ་ཤ་ཐ་ཤིག་ལ་ལ་བྱ་རྒོད་ཕུང་པོ་རི་ག་ག་ལོག་ཨོ་མ་འོ་དོ་རྗེས་ལ་ལ་མཐོང་། ད་གི་ཀ་ཏ་ན་ནི་དེ་ཁེ་ལེ་ལ་ལ། ལགས་སོ། ད་ལོ་མ་ད་ནང་ཁ་འོ་དོ་རྗེས་ལ་ལ་ད་གི་སོང་ཤ་མ་བཟོ་མ་ལ། ད་ཕིན་ཕིན་ན་ལ་རོགས་ཏེ། དོང་ཏན་གི་ཧོ་ལ་ཡི་ལ་དོང་གི། ད་གི་བྱ་རྒོད་ཕུང་པོ་རི་ཤེར་ཕྱིན་གསུངས་ས། ད་བར་པ་མཚན་ཉིད་མེད་པའི་ཆོས་འཁོར་ཟེར་གྱི་རེད། ད་ཤེར་ཕྱིན་གྱི་ད་ཆོས་འཁོར་བསྐོར་ས་གི་ས་གོ་དེ་ཨ་ནཱ་ཨིན་མས་པ། ད་འདི་ཚུ་འཁྲུལ་མེད་ཨིན་སྨོ་ཤིག། ཏེ་ད་ང་བཅས་ད་ཅི་ཤེས་རབ་སྙིང་པོ་ཅིག་འདོན་ཚར་ཡི། ཏེ་ད་ཨ་ནི་ཤེས་རབ་སྙིང་པོ་གི་དོན་ཟེར་དེ་འབད་རུང་འདྲ། བཀའ་བར་པ་མཚན་ཉིད་མེད་པའི་ཆོས་འཁོར་གྱི་དོན་ཟེར་དེ་འབད་རུང་འདྲ། བདག་མེད་ཀྱི་དོན། སྟོང་པ་ཉིད་ཀྱི་དོན། ཨ་ནི་འདི་ལུ་ད་ང་བཅས་ཨ་ཙི་ཅིག་མནོ་བསམ་བཏང་ནི་ཅིག། སྒོམ་སྒོམ་ཟེརཝ་ད་ལུ་མནོ་བསམ་བཏང་ནི་ཨིན་སྨོ་ཤིག། ད་ད་ལྟོ་ང་བཅས་ད་སྒོམ་འདི་ལུ་དཔྱད་སྒོམ་ཟེར་མི་ཅིག་དང་འཇོག་སྒོམ་ཟེར་མི་རྣམ་པ་གཉིས་ཡོད་པ། ད་འཇོག་སྒོམ་ཟེར་བ་ཅིན་ཁོ་ར་གི་ད་གནས་ལུགས་ཀྱི་དོན་འདི་ལེགས་ཤོམ་སྦེ་ད་ཧ་གོ་ཚར་ཏེ་གི་སྦེ་ད་བརྟག་ཞིབ་དཔྱད་དཔྱད་དཔྱད་ཧ་གོ་ཚར་ཏེ་གི་སྦེ་ད་ཨ་ནེམ་ཅིག་ཨིན་པས་ཟེར་ཏེ་གི་སྦེ་ད་ཡིད་ཆེས་སྐྱེས་ཚར་ཏེ་གི་སྦེ་འདི་གི་ཐོག་ལུ་མནོ་བསམ་གཞན་ག་ཅི་མ་བཏང་པར་སྦེ་བཞག་ནི་འདི་ད་འཇོག་སྒོམ་ཨིན་པས། ཏེ་ད་ང་བཅས་ར་འཇོག་སྒོམ་འབད་ཚུགས་མི་ཡོད་པ་ཅིན་འཇོག་སྒོམ་འབད་ནི་འབད་རུང་ཡང་བཏུབ། འདི་འབད་མ་ཚུགས་ཏེ་འབད་རུང་མཉམ་པར་བཞག་སྟེ་ག་ཅི་ལོ་ད་དཔྱད་སྒོམ། ད་ང་བཅས་ཚུར་འདུག་པ་ཅིན་གཟུགས་སྒྲ་དྲི་རོ་རེག་བྱ་ཟེར་ཏེ་གི་སྦེ་ད་འདོད་ཡོན་ལྔ་ཟེར་ཏེ་འབད་རུང་འདྲ་བས། དེ་བཟུམ་སྦེ་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་ཤེས་ཟེར་ཏེ་གི་སྦེ་ད་ཕུང་པོ་ལྔ་ཟེར་ཏེ་འབད་རུང་འདྲ་བས། ད་ཨ་ནི་ཚུ་གི་ནང་ན་ལུ་ཆོས་ཚུ་ག་ར་འདུ་བ་སྨོ་ཤིག། ཏེ་ད་གཞན་མནོ་བསམ་བཏང་མ་ཚུགས་ཏེ་འབད་དེ་ང་བཅས་གཟུགས་བཟུམ་ཅིག་མནོ་བསམ་བཏང་ད་སྨོ་ཤིག། གཟུགས་འདི་ད་ལྟོ་ཨ་ནཱ་མཐོང་མི་འབད་དེ་འབད་རུང་ད་མཐོང་མི་གི་རིགས་འདི་ཚུ་ཨིན། གཟུགས་ཟེར་མི་འདི་མིག་ཏོ་གིས་མཐོང་མི་གི་རིགས། ཨ་ནི་གཟུགས་འདི་ད་ག་བཟུམ་ཅིག་འདུག་གོ་མནོ་བསམ་བཏང་སྨོ་ཤིག། ད་གཟུགས་ཁོ་ར་གི་རང་བཞིན་འདི་ཕར་དཔེར་ན་ད་ལྟོ་ཨ་ནཱ་གི་ང་བཅས་ས་པ་ཅུ་བཟུམ་ཅིག་གདོང་ཁ་ལུ་ས་པ་ཅུ་བཟུམ་ཅིག་འདུག། ཨ་ནི་ས་པ་ཅུ་འདི་གྲུབ་གཞི་འདུག། ད་ས་པ་ཅུ་ཟེར་མི་འདི་ཁོ་ག་བཟུམ་ཅིག་གྲུབ་ནུག་ག། ག་དེ་སྦེ་ཨིན་པས་ག། ས་པ་ཅུ་ཟེར་མི་འདི་ཁོ་གི་ཡར་མགུ་ཏོ་ཁ་གི་མཇུག་བར་ན་ལས་ཕར་ཨ་ནི་ཚུ་ག་ར་ལུ་མནོ་བསམ་བཏང་ཡི་བཏང་ཡི་བཏང་ཡི་འགྱོ་ཡི་ག་ལས་ཡོདཔ་ཅིག་ཁ་ལས་ས་པ་ཅུ་ཟེར་མི་འདི་ང་བཅས་ཀྱིས་འཚོལ་མི་མཐོང་། ཨ་ནི་འཚོལ་མ་མཐོང་མི་འདི་ར་ས་པ་ཅུ་འདི་གི་བདག་མེད་སྟོང་ཉིད། དེ་བཟུམ་ང་བཅས་ཀྱི་རྣམ་ཅོ་གིས་གོ་དོ་ད་ལྟོ་སྒྲ་སྨོ་ཤིག། ཨ་ནི་སྒྲ་འདི་རྣམ་ཅོ་གིས་གོ་མི་འདི་གིས་རྣམ་ཅོ་གིས་གོཝ་ཅིག་སྒྲ་འདི་ཨ་ནི་བཟུམ་ཅིག་འདུག་ཟེར་མནོཝ་ཅིག། ད་འདི་སྒྲ་འདི་ད་རུང་འཚོལ་འགྱོ་བ་ཅིན་སྒྲ་འདི་ག་ཏེ་ཡོདཔ་ང་བཅས་འཚོལ་མི་ཐོབ། སྒྲ་འདི་ཨ་ནཱ་འགག་སྟེ་ཡར་སོང་། ད་སྒྲ་ཡི་ངོ་བོ་འདི་མ་གྲུབ་པ་འདི་ལུ་ད་སྟོང་པ་ཉིད། ཨ་ནི་བཟུམ་སྦེ་ད་ང་བཅས་ར་གི་རླུང་མ་གི་རེག་བྱ་འདུག། རླུང་མ་གི་ད་བསིལ་ཏོང་ཏོ་མས་སྨོ་ཤིག། བསིལ་ཏོང་ཏོ་འོང་བསིལ་ཏོང་ཏོ་འདི་ཉམས་སུ་མྱོང་ཚརཝ་ཅིག་ད་རུང་མནོ་བསམ་བཏང་ད་པ་ཅིན་ཏེ་ད་འདི་ག་ཏེ་ཡང་མེད། ཨ་ནི་བཟུམ་སྦེ་ད་ང་བཅས་སྟོང་པ་ཉིད་ཀྱི་དོན་ཟེར་མི་ད་ཨ་ནི་བཟུམ་འདི་ཚུ་ལུ་མནོ་བསམ་བཏང་སྟེ་གི་སྦེ་ད་སྐར་མ་15་ག་དེམ་ཅིག་མནོ་བསམ་བཏང་ཚུགས་རུང་བདག་མེད་ཀྱི་དོན། ད་རང་བཟུམ་ཅིག་མནོ་བསམ་བཏང་ད་ཡང་ཅིན་སྨོ་ཤིག། ད་ང་བཅས་ར་བཟུམ་ཅིག་མནོ་བསམ་བཏང་པ་ཅིན་ང་ཟེར་མི་འདི་ག་ཏེ་འདུག་མནོ་བསམ་བཏང་། རང་གི་མགུ་ཏོ་ལུ་རྐངམ་ལགཔ་འདི་ཚུ་ག་ར་ཕར་ང་ཨིན་ད་མེན་སྨོ་ཤིག། ད་རྐངམ་འདི་ལགཔ་འདི་ང་ཨིནམ་འདྲཝ་ཅིག་འབད་བ་ཅིན་ལགཔ་མེད་པའི་མི་འདི་ཚུ་ལུ་ང་ཟེར་མི་འདི་མེདཔ་ཨིན་ན་ཟེར། ལགཔ་མེད་མི་གི་ང་ཟེར་མི་ག་བཟུམ་ཅིག་ག་དེམ་ཅིག་ག་དེམ་ཅིག་འདུག། རྐངམ་མེད་མི་འདི་ཚུ་གིས་ང་ཟེར་མནོ་བསམ་བཏང་མི་ག་དེམ་ཅིག་ག་དེམ་ཅིག་འདུག། ད་ཨ་ནི་འབདཝ་ལས་རྐངམ་འདི་ཡང་ང་མེན་པས། ལགཔ་འདི་ཡང་ང་མེན་པས། མགུ་ཏོ་འདི་ཚུ་ད་ཨ་ནི་འབདཝ་ལས་ཕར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 ་ཆད་འགྱོ་ཡི་ག་ལས་ཏེ་ང་ཟེར་མི་འདི་ཨ་ནི་སྦེ་ཨིན་པས་ཟེར་མི་རྡོག་རྡོག་རེ་རེ་ཅིག་ང་བཅས་ཀྱིས་ངོས་ཟིན་མི་ཚུགས། ཨ་ནི་ངོས་ཟིན་མ་ཚུགས་མི་འདི་ད་ང་མེད་པའི་གི་རང་བཞིན་བདག་མེད་པ་ང་མེད་པ་བདག་མེད་པ་སྟོང་པ་ཉིད་ཟེར་གྱི་དོན་འདི་འདི་ཨིན་པས། ད་ཨ་ནི་བཟུམ་འདི་ཚུ་ཨ་ཙི་ཅིག་མནོ་བསམ་བཏང་འབད་ཞིནམ་ལས་ ཏེ་ཕྱི་ཁར་བལྟ་སྟེ་མནོ་བསམ་མ་བཏང་བར་འབད་ཞིནམ་ལས་ཕྱི་ཁ་ལས་ནང་ན་རང་གི་སེམས་ཀྱི་འདི་གུ་མནོ་བསམ་བཏང་། ནང་གི་སེམས་འདི་ག་བཟུམ་ཅིག་འདུག། སེམས་འདི་གིས་མནོ་བསམ་ག་བཟུམ་ཅིག་བཏངམ་མས། ཨ་ནི་འབད་ཞིནམ་ལས་ཚུར་མནོ་བསམ་ཤུགས་སྦེ་ནང་ན་བལྟ་སྟེ་མནོ་བསམ་བཏང་སྟེ་སྦེ་ད་རྩིས་རྐྱབ་ནི་སྦེ་ང་བཅས་ར་མཉམ་པར་བཞག་སྨོ་ཤིག། ཏེ་ད་ལྟོ་ཨ་ནཱ་ཚིག་འདི་ལུ་གང་གིས་རྟེན་ཅིང་འབྲེལ་བར་འབྱུང་། འགག་པ་མེད་པ་སྐྱེ་མེད་པ་ཆད་པ་མེད་པ་རྟག་མེད་པ་འོང་བ་མེད་པ་འགྲོ་མེད་པ་ཐ་དད་དོན་མིན་དོན་གཅིག་མིན་སྤྲོས་པ་ཞི་རྫོགས་པའི་སངས་རྒྱས་མ་དམ་པ་འདི་ལ་བྱ། ཨ་ནི་འདི་ད་མཐའ་བཞི་སྤྲོས་པ་བརྒྱད་དང་བྲལ་བ་སྒྲོ་འདོགས་སོ་གཉིས་དང་བྲལ་བ་ཟེར། ད་ང་བཅས་ཆོས་ཐམས་ཅད་ཀྱི་གནས་ལུགས་འདི་ཨ་ནི། ཨ་ནི་གི་ཚིག་འདི་གནམ་མེད་ས་མེད་བྱིན་རླབས་ཆེ་དྲགས་ཨིན་སྨོ། ད་ཨ་ནི་འདི་བཏང་འབད་ཞིནམ་ལས་དོན་དག་ཧ་གོ་ཚུགས་པ་ཅིན་དོན་དག་འདི་ལུ་མནོ་བསམ་བཏང་། ད་དོན་དག་ཧ་གོ་མ་ཚུགས་པ་ཅིན་ད་ཚིག་བྱིན་རླབས་ཅན་ཨིན་ཟེར་ཏེ་གི་སྦེ་དད་པ་སྐྱེ། དེ་ལས་ད་ད་ཅི་སླབ་དོ་བཟུམ་སྦེ་ང་བཅས་ར་སྟོང་ཉིད་ཀྱི་དོན་འདི་ལུ་མཉམ་པར་བཞག་ནི། འགྱོ་འགྱོ་བཟུམ་སྦེ་ཨ་ནཱ་ལས་མར་ད་ཅི་ཨ་ནཱ་ལས་འགྱོ་དོ་བཟུམ་སྦེ། ས་གི་དོང་ཚ་ནི། ས་ལ་བྲག་ཕུག་དེ་ཐག་པ་སྒོམ་གནང་ཚུགས། སྒོམ་གནང་ནི་བཞུགས་པ་བྲག་ཕུག་གི་ལ། རྡོ་རྗེ་ལ། གདོང་ཐོག་ལ་ཤ་ཡི་ཕུང་པོ་རུ་བ་གནས་བཅས་ཆུམ་དུ་གདོང་ལོག་སྟེ་བཞག།